ମୁଁ ମହେଶ ପ୍ରଧାନ ଭୁବନେଶ୍ୱରରୁ ଆସିଥିଲି। ବାଲିଯାତ୍ରାରେ ଷ୍ଟଲ୍ ତ ଦେଖିଲି ମାନେ ଡିଫରେଣ୍ଟ ଟାଇପ୍ର ମାନେ ସବୁ ଦୋକାନ ପଡ଼ିଛି। ମାନେ ଆମର ହରେକ ମାଲଠୁ ଆରମ୍ଭ କରିକି ମାନେ ଇଲେକ୍ଟ୍ରୋନିକ୍ ଜିନିଷ ହେଲା କି ଅଲଗା ଅଲଗା ଜିନିଷ ବି ପଡ଼ିଛି। ତାପରେ ଏଠି ଦେଖିଲି ଗାର୍ଡେନଟାକୁ ବହୁତ ବଢ଼ିଆ ସଜେଇଛନ୍ତି। ତାପରେ ଆମର ଓଡ଼ିଆ ଭାଷା ଆଉ ଓଡ଼ିଆ ସଂସ୍କୃତିକୁ ଯୋଉମାନେ ବଜାୟ ରଖିବା ପାଇଁ डिफरेंट टाइप एक्टिविटीज କରିଛନ୍ତି ସେଗୁଡ଼ା देखि ଭଲ ଲାଗିଲା ଟିକେ ଆଉ कौन सब खाद्य मजा नहीं चटपटा खाद्य ଗୋଟେ ରାଜସ୍ଥାନୀ ଆମର ଯୋଉ ଅଛି ଛୋଲେ ଭଟୁରେ ଓଡ଼ିଶାର ବଟ ରାଜସ୍ଥାନରେ ଗୋଟେ ପଡ଼ିଥିଲା ତ ସେଇଟା ଗୋଟେ ଖାଇଲି। ବାକି ତ ଏମିତି ଝାଲମୁଢି ଏଇ ସବୁ ଜିନିଷ ଆଉ ପାମ୍ପଡ଼ ୱାଇଫ ର ମୋର ଆସିଛୁ। एंजॉय कर ले आज बाजी यात्रा लेके ହଁ ବହୁତ ଏନ୍ଜୟ କଲୁ କିନ୍ତୁ ଆର ବର୍ଷ ଅପେକ୍ଷା ଏତେ ଗହଳି ପଡ଼ିଯାଇଛି ତ ଆଜି ବୁଲିବା ପାଇଁ ବହୁତ ପ୍ରୋବ୍ଲେମ ହେଲା। ଆର ବର୍ଷ ଏଇ ଗାର୍ଡେନ ଭିତରେ ଆମେ ପୁରା ଫାଙ୍କାରେ ବୁଲୁଥିଲୁ କିନ୍ତୁ ଆଜି ଏତେ ଗହଳି ଫଟୋ ଉଠାଇବାକୁ ବି ଜାଗା ନାହିଁ। देखिए मैं बहुत है चोरी रो देखिए मिलता है बहुत जगह चोरी को लेके आप सेमती किसी सामना करछन ना कोन कहि लोक ना चोरी को लेकिन मुझे तो सामना करनी कि जो भाई गहली बर्तमान देखुची मुझे चोरी हमार संभावना बहुत अधिक तेणु आप पर्स आप मोबाइल फोन मैंने बहुत केयरफुल नहीं जाते। समस्त आशा करी घर करना जिनस किना दे कोन सब किना किन करछन घर करना जिन एक्चुअली मुझे भुवनेश्वर बालीयात्रा किसी किनी आज आम कि लाइट लाइट जिन कि घर पर आ बाकी वाइफ रो जोड़ी जाए से चूड़ी खोजे चूड़ी गुड़ा नहीं जाए।